တရားအာယုံပြုကြမေဗျာတရားနာကြလေဆိုတာကိုယ်ခန္ဓာရဲ့သတင်းကိုနားထောင်တာပေါ့တရားစာဖတ်ကြလေဆိုတာကိုယ်ခန္ဓာရဲ့သတင်းစာဖတ်ကြတာပေါ့တရားဟောပေတာတို့တရားစာပြန်ဝေပေတာတို့ဆိုတာကဓမ္မပြန်ကြားရလို့ဖေးတာကိုယ်ခန္ဓာတရင်ကသူများခန္ဓာတဲ့ကိုမှတရင်ကအလွန်ထူးတယ်ဗျဘုရားသာသနာရှိတဲ့တိုင်းပြီးမှတို့ဖြစ်ခွင့်ရတာပါလေတကြောင်ယရဏသုံးပါးနဲ့နေတိုင်းနေနေညညအချင်းမွေတွေ့ခွင့်ရနေတာပါလေတကြောင်တို့ကြောင့်ကိုယ်ခန္ဓာတရင်ကအလွန်ထူးတာဗျတော်တော်လည်းတရင်လည်းဥဖို့လိုမှာဗျတရင်နောက်ကျသွားရင်တော့ကိုယ်ခန္ဓာအကြောင်းပြုကောင်းတဲ့ရပိုင်ခွင့်နဲ့နောက်ကျသွားမှာဗျဘူရာတို့နာရာတို့ကိလေသာတို့ကအကုန်ဝါစားပြလိုက်မှာဗျတရင်လည်းဥမှာပဲကိုယ်ခန္ဓာအကြောင်းပြုကောင်းတဲ့ရပိုင်ခွင့်နဲ့လက်ဥအောင်ရယူစုဆောင်ထားနိုင်ကြမှာဗျဒါကြောင့်တရားဟောပြီးတယ်ဆိုတဲ့ရဲ့မေးတာမဟုတ်ပေမဲ့မေးတယ်လို့ပါပဲဒါလိုလဲဗျာဥပဲလူတို့ဒောပဲလူတို့ကိုပဲလူတို့မပဲလူတို့ကိုယ်ခန္ဓာတရင်ကိုကြားကြပြီလားဗျာလို့မေးတဲ့သဘောမျိုးပါပဲဗျာဒါကြောင့်ဒီနေ့သာသနာတော်နဲ့2555ခုကိုယ်ဇာတကိ1383ခုနဲ့သံမုံးလာပြီကျော်4ရက်ကရဏ2012ခုနဲ့နိုဝင်ဘာလ14ရက်တနင်္လာနေ့ညချမ်းအချိန်ရန်ကုန်တိုင်းမရန်ကုန်မြို့နယ်ဓမ္မပါဠိကုန်းကြီးဆွေတော်မြတ်စီရီတော်ဝင်းရင်မြင်တော်တရားမန္တအတွင်း၌ရင်မြင်တော်ဓမ္မသဘင်မန္တအတွင်း၌စေတော်မြတ်စေတော်မြတ်ဘုရား16ကျင်းမြောက်တတော်တင်ရှားမြတ်စွာဘုရားရဲ့ကောင်းချီးစွာတော်အနန္တအာယုန်ပြည့်ပြီးအာမိတ္တဓမ္မနထာနာတော်ဖြစ်လေးမြတ်ကိုရောပူဇော်ကြသည့်ဗုဒ္ဓပူဇော်မင်္ဂလကောင်းမှုအကြောင်းပြုပါကောင်းမှုတရားကျိုးစားပြုလို့အထောက်နေကြတဲ့အခါမှာဗုဒ္ဓပူဇာဓမ္မပူဇာအဖြစ်ဖြင့်အမတ်ရပွဲအဖြစ်ဖြင့်ဓမ္မဒါနဓမ္မလက်ဆောင်အဖြစ်ဖြင့်ဟောကြားတော်အမှန်ပြောကြားမေတ္တာပွားဖရာပူဇော်မိဆိုတဲ့တရားအာယုံပြုကြမယ်ဗျဘုန်းကြီးဝါရတရားဟောရင်အဲ့ဒါပဲအဟံအဟံတော့စိနှုတ်ဆက်ထားတယ်။ဒါလည်းအမှန်ပြောကြလို့ရပါလိမ့်ရ။ဒါလည်းသစ္စာပြုပြီးတော့မေတ္တာပို့လို့ရပါလိမ့်။အမှန်ပြောကြမေတ္တာပွားဖရာပူဇော်မိ။မန္နာပြောပြီးတော့မေတ္တာလေးတွေပို့ပြီးဖရာကိုပူဇော်ကြရုံပေါ့။ဖရာကြိုက်တဲ့သစ္စာဘုရားနဲ့တက်ဓမ္မနည်းနဲ့ပူဇော်ကြတာပေါ့တဲ့အဲဒီကအဲရအမှန်ပြောကြမေတ္တာပွားဖရာပူဇော်မိဖရာကုံတော်ကိုပါတဲ့မှာဒုက္ကတာဆိုရကုံတော်အဲဒီကုံတော်အာယုံပြုကြအဲဒီကုံတော်ကိုအခြေခံပြီးတော့မှအမှန်ပြောကြမေတ္တာပွားဖရာပူဇော်ကြမယ်ဗျာသဘဂဝဘုန်းတော်၆ဆုပြည့်တော်မူသည့်နတ်လူဥခိုက်ပူဇော်တဏ္ဍာရားလုံးစုံအကုန်သိမြင်တော်တတ်ပင်ညို့ဖရာရှင်သည်ဤတိပိဒီပင်ကရာထွေချာတင်းနှင်းခြေတော်ရင်မှမှန်ကင်းတိရိဘောရိမန္တန်ခါဝပံအောင်ဆေခိုင်ပါရမီစုံပြည့်မြေပါသတ္တဝါများချမ်းသာပွားပေါ်မိုက်မအယုသံမျိုးတည်းစီမကန့်ညီပဲတတိသံပဇင်မပြတ်ရှင်ရဲ့
ตะเพียงญาณโลยะจองยอยั่วรอมูแก่ตออีจองจองแลวะมะญีมะด้วยเต็นเนตันศีลอริยะเมติพุทโธจั่วซ้อยชินสิรอมูตออีจองจองแลวะโตโตแม้เพียงเป้เพียงสังขวากิเลสตอตะคาน้อมจ่อไม่ยอดดอเป้ไคเนก้องเมจั่วดวรอมูแลตออีจองจองแล ว่ามะกังดุขะติงคาระกินก้องเชิงอมัญญะนิพพานโตก้องซวามะช่วยจั่วตั้วรอมุตะโตอีจองจองแลวาจะกะ6ขั้นโดนะท้องแลเลขั้นก็เป็น2ขั้นเตบิจูสิอุหมันตุนาขันโลมนาโลหุโทนะญุตะก้องซวาสูระอีกะโตโตกงตะกะจองแล ဒုက္ကတောဒုက္ကတာဟုသောကုံတော်ကြီးတဲ့အကြီးပဲမကောင်းဓမ္မဘုံတန်အောင်ကြံလန်ကြောကြားထင်ရှားတော်မူပါပေတိတကဧတနာသစ္စေနာဤသို့နှုတ်ထံဖော်ထုတ်လာ၍အမှန်ပြောကြဤစွာကြောင့်တုဝေတိဟောတုတရားနာသူတွေချမ်းသာကြပါစေတည်းတုဝေတိဟောတုတတဝရီချမ်းသာပါစေတည်း ဘုရားကုံတော်ကိုပါးဆယ်ပါးလို့ပဉ္စထာတော်လည်းပဲတကယ်တော့ကုံတော်ကြီးကအနန္ဒပါပဲအနန္ဒဆိုတာကစကားနဲ့ခွဲပြောလို့ညာတယ်လို့ပြောတယ်တရားသဘောနဲ့တရားပေါင်းပြောရင်တော့ဘုရားကုံတော်ဟာ နဘာတဲ့ပါလို့ပြောလိုက်ရတယ်။သုံးပါးတဲ့ပါလို့ပြောလိုက်ရတယ်။နဘာတဲ့ဆိုတာကအစိုးအလုံးကင်းတော်မူခြင်း။အကောင်းအလုံးပြည့်စုံတော်မူခြင်း။အစိုးအလုံးနိုင်တော်မူခြင်း။အကောင်းအလုံးပိုင်တော်မူခြင်း။အဲ့လိုအစိုးကင်းတဲ့ကောင်းအကောင်းပြည့်စုံတဲ့ကောင်း ကောင်းအကောင်းလုံးကိုချောင်းလိုက်အဲ့ဒီနှစ်ခုထဲမှာအကောင်းလုံးကိုချောင်းမှန်သွားပါတယ်။ဘုရားကုံတို့တို့တို့နဲ့အာယုံပြုခြင်းအဲ့ဒီနှစ်ခုပေါ့။နည်းနည်းချဲ့ပြောရင်တော့သုံးခုပေါ့ဗျာ။အကြောင်းကောင်းပြည်ဆုံးခြင်း၊အကျိုးကောင်းပြည်ဆုံးခြင်း၊သတ္တဝါများကောင်းကျိုးကိုဆောင်ရွက်တဲ့နေရာမှာဘယ်သူနဲ့မှမတူအောင် အထူးချွန်အပြောင်မြောက်အထီးရောက်ဆုံးစွမ်းဆောင်ပေးနိုင်ခြင်းဆိုတဲ့ဂုံကြီးသုံးချက်ချုပ်ပြောရင်အဲ့ဒီဂုံထဲမှာအားလုံးအကျုံးမှန်ကြပါတယ်။ဘုရားတော်ကောင်းသူတော်ကောင်းတွေမှာဗုဒ္ဓယရဏနဲ့လည်းတွေ့နေကြပါတယ်။ဗုဒ္ဓပါဒနာရှိနေရင်ဗုဒ္ဓယရဏဟာရှိပါတယ်။ ယရဏသုံးပါးမှာဗုဒ္ဓဓမ္မသံဃာဆိုတဲ့ယရဏတော်ပါမှာအလေကဓမ္မဆိုတဲ့ယရဏကအလေကနေပြီးတော့ရှိရဗုဒ္ဓကိုလည်းပဲအသက်ကုန်သွင်းပေးပါတယ်။ဘုရားကအသက်သွင်းပေးတယ်ကုန်သွင်းပေးတယ်။တရားဓမ္မရှိနေရင်ဗုဒ္ဓရှိတယ်လို့ပြောတယ်။ဓမ္မနဲ့အသက်ကုန်သွင်းနိုင်တယ်ကုန်သွင်းပြီးတော့ ပူဇော်နိုင်တယ်။နောက်ကသံဃာကိုလည်းဂုံသွင်းပြီးတော့ပေးနိုင်တယ်။ဓမ္မနဲ့ဂုံသွင်းပြီးတော့ယရဏအထိအတိစေရောက်အောင်အာယုံပြုပူဇော်ကြရမှာ။ဘုရားပူဇော်တဲ့အခါတရားရှိခြင်းများတတိပေးတဲ့ဆရာကဘုရားကိုစေတီကွယ်ရတကွယ်သံဃာကြတော့လေ တံဃာကိုဖုံးကြီးကွယ်ရတဲ့ကွယ်ဘုရားကိုစေတီကွယ်ရတဲ့စေတီလောက်နဲ့ပဲစိတ်ကလေးရောက်နေမယ်ဆိုရင်ဘုရားပြောင်းနေမှာပေါ့ဆိုလိုပါတယ်ဘုရားနဲ့တွေ့ဖို့ရတဲ့စေတီဝဉာဏ်နဲ့ထိုးပေါက်ပြီးတော့မှအာယုံပြုတ်တာပေါ်လို့တယ်တံဃာကိုဖုံးကြီးကွယ်ရတဲ့ ကိုယ်နဲ့ယနေ့တဲ့ဘုန်းကြီးလောက်ကိုတည်တဲ့ဘုန်းကြီးလောက်အတိအကျအတိအကျရောက်နေမယ်ဆိုရင်သံဃာဆိုတဲ့ယရဏအထိမြတ်မရောက်ရင်ရတဲ့ရတဲ့ယရဏကောင်းမှုကုသိုလ်များဟာ
ยามาโมโหอะยะเนนิมาบ่ถ้าอย่างพ่อนี้ก็ญาณเนทุบพอไปแล้วมาตังกาสุเรยรณาอะยะญาณเนอายุปุจจดาพอโหลเลยโหลโหลดาบะถ้าอย่างธรรมะศีลเนี่ยพุทธศาสนาศีลเนี่ยพุทธยรณาและศีลเนี่ยบาเด พุทธะเมษายรณะตะคาตุ้ยโพคะเคอีพุทธะยรณะนี่ตะคาตุ้ยโพก็อลนคะเคเลยเก่งกว่าลุเตซุมะกะพะยะเดะสู้ๆป่วนเกละยะเคละบิมิมิโรเยตัวตันเตยะคีก็เลยอสะโกไม่ชี้တော့จาเกละบิเว้บวชนี่จาเกละรับจาเกละคีมา พระศาสนาเนี่ยพระยรณาเนี่ยตุ้ยโพอมตะแค่ๆๆก็ไม่ตุ้ยล่ะเมียแก่บาดพระปุญญะไอ้ชื่อเปลี่ยนแล้วแล้วไปโกอติญญาก็ไม่มีหรอกแล้วก็แค่ครับโกอติญญาก็ชื่อเปลี่ยนแล้วไปก็ไม่ป่วนอะเมียวๆไปแค่ล่ะพอพุทธเมษายรณะตะคาตุ้ยโพแค่ๆอีพุทธเมษาตาสนาตะคาจုံโพแค่ๆอี ကုလဘုဒ္ဓသာသနာတခါကြုံဖို့မလွယ်ဘူးဘဝဘုံတသိန်းကြာလို့တခါကြုံဖို့မလွယ်ပါဘူးဗျာကဘာဘုံတသိန်းလောက်ကြာလို့တောင်းမှတခါကြုံဖို့မလွယ်ပါဘူးဗျာတော့ကတည်းမှာဘုဒ္ဓယရဏဘုဒ္ဓသာသနာဘောပေါလာပြန်တော့လဲလူတသိန်းတယောက်လက်ခံနိုင်ဖို့မလွယ်ပါဘူးဗျာပရိသတ်ပေါင်းတို့လောကောင်းနေရာတကယ်တော့ ชาบาลูเดียร์ยรณาชีเดมีพอมายักษ์ชีเนี่ยจ้าเลยแต่แกยรณาลูกตาเดียร์ถ้าอย่างพุทธเมษาตาธนาตะคาจုံโบเขเขอีนิพพานตัวยาลั้นจ้องมาตะคาส่งโบเขเขอีตาธนาเนี่ยตื่นมาเป็นนิพพานตัวเดลั้นจ้องเนี่ยส่งมาโก ติดขาดตรงบ่าไม่เป็นเดียร์ลูกขอเด็กในบรรดาเรื่องนั้นเนี่ยแล้วกูส่งเนี่ยจะไปเลยตุยตรงจงตรงส่งยาตรงไม่ส่งยาอังจูซาพีตุยตรงนี้มาจงตรงนี้มาส่งตรงนี้มาไม่ส่งยาอังบ่ามีมีรูปว่าละช่วยเนี่ยสับปีเวกียาบาดเลยลูกส่งยาลองจังบ่าว่าเตจีบาดช่วยจะเด็กกูตัวกลางมุ่งเพียวละ พุทธศาสนาเนี่ยอรหันต์ไถ่ตันเนี่ยมีมีรู้อย่างเตกุตุกันเตียะยรณะตรงมาเนี่ยไถ่ตันเนี่ยอะไรกุตุกันเตียะก็ไปช่วยโลเตียนซาพี่တော့ช่วยเนี่ยสับไปเวเกยะราอะชินเนี่ยจำบ่ရှိတယ်ဘောဒတန်လေးอ่ะမများတာညာတော့လည်းပဲယရဏနေရတွေ့နေတဲ့တွေ့ကြောင်လို့မတန်တန်ဖို့ကြည်ပါတယ် တွေ့တော့ကြုံတော့ဆောင်ရတော့မဆုံးရအောင်ကြိုးစားဖြစ်ဧကာစားကငေးမောကဖြုံးတာတတိစီဘဝဝေစုမှာအပျော်ဝေစုရအပူဝေစုရအငေးဝေစုရလို့အကျမ်းပြန်သုံးခုအပျော်မှာလဲအပျော်အတုရအပျော်အစီရလို့နှစ်ခုခွဲလိုက်ပြန်တော့ ဝေစုလေးခုပေါ့တို့ဘုရားမှာအပူဝေစုရအပျောအစ်ဝေစုရအပျောအတုဝေစုရအငေးဝေစုရဒီလေးခုမှာအများဆုံးရတဲ့ဝေစုကဘာလဲဆိုအငေးဝေစုဗျမောဟနဲ့ငေးနေတဲ့အငေးဝေစုကအများဆုံးရတဲ့ဝေစုပဲရငိုက်တယ်ငေးရအငေးတွေငိုက်တယ်များ တချို့များအခမဲ့ငေးလို့ငဲလို့မဝနိုင်လောက်လို့ပိုက်ဆံပေးပြီးငေးကြငဲကြတယ်လေအဲ့ရသေးစားရတောက်စားမွေးထုံထိုင်းစီတယ်မွေးဝဲစီချောက်တယ်မွေးဝဲဘိန်းတယ်မွေးဝဲအခမဲ့ငေးတာမဝနိုင်လောက်လို့ပိုက်ဆံပေးမှငေးကြငဲကြအဲ့ဒီအငေးဝေစုကအများဆုံးပဲရ အပြောအစ်စ်ဘက်ကိုရောက်ဖို့ကတော်တော်ကိုတတိချပြီးတော့လမ်းရှင်းပေးရတာပြ။ဒါကြောင့်အိတ်ကာစားကငင်းမောကဖြုံးတာတတိရှိနေတဲ့ဖြစ်သိမရောက်ပါစေနဲ့။
ဖြုံးနေပြီအဲ့ဒီမရောက်ပါရှင်နဲ့တတိယကြီးစွာထားပြီးတော့ဘဝတွေအနှစ်ပေါ်ဘဝအနှစ်တွေပေါ်အမြန်ထုတ်อยู่ပါအေကာသကမေမောကဖြုံးနာတတိရှိကံကောင်းမှသာတွေ့ရပါလေညာမှာကောင်းမှအစီရမောချချမ်းသာဤ ဘုဒ္ဓသာသနာနဲ့တွေ့ကြတယ်ကံကိုသိကောင်းလွန်လို့တွေ့တာရဲ့ဘုဒ္ဓသာသနာနဲ့တွေ့ကြတယ်ကံအလွန်ကောင်းလွန်လို့ပဲဗျာယရဏသုံးပါးနဲ့တွေ့ကြတယ်ကံအလွန်ကောင်းလွန်လို့ပဲဗျာဒီလိုသာသနာယရဏနဲ့တွေ့ကြတာတောင်းသိကောင်းလို့ရတယ်တော်တော်ကံကောင်းတာနဲ့မပြီးပါဘူးဉာဏ်ကောင်းဖို့လိုပါသေးတယ်ဉာဏ်ကောင်းဖို့လိုအပ်တယ်ဉာဏ်ကောင်းပါမှာကုဏပြောတဲ့ စေတီကိုထိုးဖောက်ပြီးတော့ဘုရားနဲ့တွေ့အောင်စွမ်းဆောင်နိုင်မှာပေါ့ညာမှာကောင်းမှဘုန်းကြီးကိုထိုးဖောက်ပြီးတော့သံဃာစရိယရဏနဲ့တွေ့အောင်စွမ်းဆောင်နိုင်မှာပေါ့ပညာကိုထိုးဖောက်ပြီးတော့ပရမတ်အဋ္ဌဉာဏ်နဲ့တွေ့အောင်မြင်အောင်စွမ်းဆောင်နိုင်မှာပေါ့ဒါကြောင့်ကံကောင်းမှသာတွေ့ရပါလေညာမှာကောင်းမှအစီရ ဘဝရဲ့အနှစ်အစစ်တွေရကုသိုလ်လုပ်တော့ကုသိုလ်အစစ်တွေရမယ်ပကာသနာဆိုတဲ့ကုသိုလ်အတုတွေဘာမှမလုပ်တော့ဉာဏ်ရှိတဲ့ပုဂ္ဂိုလ်များကကုသိုလ်လုပ်ရင်ကုသိုလ်အစစ်ပဲလုပ်တယ်ဘုရားရှိခိုးရင်ဘုရားအစစ်နဲ့တွေ့အောင်ဉာဏ်နဲ့ဖော်ပြီးကမှရှိခိုးတယ်သံဃာစည်းကရင်သံဃာအစစ်နဲ့တကယ်တွေ့အောင်ဉာဏ်နဲ့ထုတ်ဖော်ပြီးတော့အာယုံပြုပြီးတော့စီကတဲ့လူတန်းနဲ့ပို့သွားတယ် အဲ့ဒါမှတကယ်ကိုချမ်းသာအစေရမှာမေတ္တရာဖို့တရားနိဗ္ဗာန်တရားအထိလောကုတ္တရာချမ်းသာအထိရမှာတရိလိုက်ဆိုကြမေဗုဒ္ဓမြတ်စွာဘုရားမြတ်စွာယတနာတခါတွေ့ဖို့ခက်ခဲဤဘုရားမြတ်စွာသာသနာတခါကြုံဖို့ခက်ခဲဤ နိဗ္ဗာန်သွားရနိဗ္ဗာန်သွားရလမ်းကြောင်းမှာနိဗ္ဗာန်သွားရတခါဆုံးဖို့ခက်ခဲဤတွေ့ရုံကြုံတုံးဆုံးရတုံးမရှုံးရအောင်ကြိုးစားဖြင့်ဧကာသကငေမောကဖြုံးတာတတိရှိ ကံကောင်းမှသာတွေ့ရပါလေညံပါကောင်းမှအစိယမောက္ခချမ်းသာဤဗုဒ္ဓမြတ်စွာယတနာတခါတွေ့ဖို့ခက်ခဲဤဗုဒ္ဓမြတ်စွာသာသနာ တခါကြုံဖို့ခက်ခဲဤနိုင်ပန်သွားရလမ်းကြောင်းမှာတခါဆုံးဖို့ခက်ခဲဤတွေ့ရုံကြုံတုံးဆုံးရတုံးမရှုံးရအောင်ကြိုးစားဖြင့်ဧကာသကငေမောက ကျောင်းသာတတိရှိကံကောင်းမှသာတွေ့ရပါလေမြန်ပါကောင်းမှအစိယမောက္ခချမ်းသာဤတရားဘုဒ္ဓနဲ့တွေ့တော့ဘုဒ္ဓယရဏနဲ့တွေ့တော့ဘုဒ္ဓသာသနာနဲ့တွေ့တော့လံကောင်းလမ်းမှန်တွေ့တော့တတိညာရှိရတာပြီလို့ ဘဝအနှစ်တည်းယူကြရမှာပေါ့ဗျာအဲရောက်အမှန်ပြောကြမေတ္တာပွားဖရာပူဇော်မိလက်တွေ့ကျင့်သုံးရင်းနဲ့ဘုရားကိုပူဇော်မှာပေါ့ဗျာမေတ္တာယိုယိုတဲ့သစ္စာရှိရတာပြီးတော့ပို့တဲ့မေတ္တာပို့ပြီးတော့အထီးရောက်ပါတယ်ဗျပို့ပြီးတော့အစွမ်းထက်မြတ်ပါတယ်ဗျ သစ္စာရှိရတာမေတ္တာပို့တဲ့အခါ၃ချက်ပါဗျ။တိအရှိကလည်းမှန်ရမယ်။နေပြောတဲ့စကားကလည်းမှန်ရမယ်။၃
မေတ္တာကလည်းမှန်ရမယ်ဒီ၃ချက်မှမှအစွမ်းအာနိသင်ဆိုတာတိတိယောက်ယောက်ပေါ်ပေါက်ပါလေရရှိပါတယ်ဟောကဘာကျော်လူဇိုးကြီးအင်္ဂုလိမာလဆိုတာအများကြားဘူးကြပါတယ်ကြားဘူးကြတာကမိုက်လို့ဆိုးလို့ကြားဘူးကြသူရဲ့ကောင်းတဲ့အကွက်တည်းလဲနောက်ပိုင်းကျတော့ပေါ်လာပါတယ်သူ့ကိုပေါ်တော်တယ်မှာမိုက်မိုက်ကန်းကန်းနဲ့လူရပေါင်းများစွာစက်နေစေတော့မှပေါ့သူကလည်းမျိုးထိုးပြောမယ်ဆိုပြောနိုင်တယ်ဒီကောင်းမအခုသာမိုက်မိုက်ကန်းကန်းနဲ့လူတွေလိုက်တန်းနေတာဗျာနောက်မကြဘူးရမြတ်စွာဘုရားနဲ့တွေ့ရဟန်းပြုပြီးမေတ္တာဆောင်အားရှင်ဖြစ်သွားမှာဗျအများကိုမေတ္တာကရုဏာနဲ့ဆုံးရှုံးတဲ့မေတ္တာဆောင်အားရှင်ဖြစ်သွားမှာဗျတရားကိုကျင့်ကြံအားထုတ်မကြဘူးဗျယဟန္တာဖြစ်မှာဗျယဟန္တာလောင်းကြီးဗျမေတ္တာဆောင်အားရှင်အလောင်းအလျာကြီးဗျပြောရရုံရမရှိဘူးပေါ့အလကားများယုံနန်းစကားတွေချက်ပြောတာပါဖြစ်မှာဘူးဗျသတ်ပြနေစဉ်တော့မိုက်မိုက်ကန်းကန်းနဲ့ရန်ကန်းနေစဉ်တော့ပေါ့ဒီကောင်ကအခုတောင်မိုက်မိုက်ကန်းကန်းနဲ့တွေ့ရလို့ရှောက်တတ်နေတာဗျ။နောက်မကြဘူးဗျမြတ်စွာဘုရားနဲ့တွေ့ရလို့ယဟန်ပြုမေတ္တာဆောင်အားရှင်ဖြစ်သွားမှာဗျ။တရားဘာဝနာလို့အားထုတ်ဟောမကြခင်ယဟန္တာဖြစ်မှာဗျယဟန္တာလောင်းကြီးဗျ။နောက်ပိုင်းရောက်တော့တကယ်မေတ္တာဆောင်အားရှင်ဖြစ်လို့တရားဘာဝနာလို့အာထောယဟန္တာဖြစ်သွားတဲ့အချိန်ရောက်ပြန်တော့လည်းပဲလက်ညှိုးထိုးပြီးပြောချင်ပြောအောင်ပေါ့ဒီအရှင်မြတ်ကအခုသာမေတ္တာရှင်ကြီးပိတ္တာဆောင်အားရှင်ကြီးဖြစ်နေတာဗျာအခုသာယဟန္တာဖြစ်နေတာဘာကြသေးလို့လဲတဲ့ကတော့ကျောင်းသားဘုရားကတော့ခုပြီးတော့မိမ့်မဲ့ကန်းကန်းနဲ့တွေ့တဲ့သူအကုန်ဆောက်ရရစက်တက်လာခဲ့တဲ့အမိုက်ကောင်ဘုရားဗျာအဲ့လိုအမဲနဲ့အဖြူရှင်ကြည့်ရင်ပေါ့လေမြတ်ဗုဒ္ဓရဲ့ဆောင်းအားမြတ်ဗုဒ္ဓရဲ့ဓမ္မဆောင်းအားအဥပေကောင်းလာတဲ့ဓမ္မရဲ့ဆောင်းအားလေအကုသိယအဖြစ်ဖြင့်ပေါ်ပေါ်လာဟာဒီလိုကောင်းတဲ့တရားတို့ပေါ်ပေါ်တဏှာလုံးလို့မဖြစ်ဘူးဟေ့ကဘာကျော်လူဆိုးတောင်မှဒိတ်တန်းရောက်တယ်ဆိုပဲမိမ့်မဲ့ကန်းကန်းနဘကောအောင်မိုက်ကန်းတဲ့ကဘာကျော်သူဇိုးတော်မှာယဟန္တာဖြစ်ကြတယ်။ပန်းနဲ့ရောက်သွားပြီဆိုပဲ။ဒီလိုတရားမျိုးတို့နောက်မကြရအောင်အခွင့်ကောင်းလက်မလွှဲရအောင်ဖြစ်ကျင်ကြိုးစားမှဖြစ်မယ်။အဲလိုအတိလဲပေါ်လာမှာပေါ့ဗျာ။တို့အကြောင်းချုံပြောရင်ဘုရားနဲ့တွေ့လို့ဘုရားတန်သူယဟန္တာဖြစ်တောင်းဘုရားကယဟန်ပြုပေး။ကျောင်းကိုခေါ်သွားရဟန်းဖြစ်တော့ရဟန်းအလုတ်လို့ရပါတယ်။ရဟန်းအလုတ်လို့တော့သူမှအခဲခဲနှစ်ခုရင်ဆိုင်နေရ။အခဲခဲကလည်းဒီမျိုးလုတ်တာမဟုတ်ပါဘူး။ကိုလုတ်တဲ့မကောင်းမှုကြောင့်အလုတ်ခက်ခဲနေတာပါ။ပထမကဘာလဲဆိုတော့သာဝတိမျိုးတဲ့ဆုံးခံကြွတယ်။ဆောင်းလောင်းမဲ့လူတယောက်မှမရှိဘူး။သူ့ကိုရောမောဆက်ဆုပ်နေကြတာဟုတ်ဗျာ။တို့မြင်နေဆိုရင်လန့်ဖြတ်ပြီးပြေးကြလွှားကြအိမ်ထဲဝင်ပြေးကြမပြေးသားတဲ့ပုဂ္ဂိုလ်များကလည်းဟောပဲမျက်နှာလှည့်ပြီးသူ့ဖြစ်လမ်းဘက်ကိုကြောပေးပြီးတော့နေကြသူ့ကိုမျက်နှာချင်းကိုအဆုံးခံခံကြအမတန်ရောမုန်းနေကြဆောင်းလောင်းမဲ့လူမရှိတော့ဆောင်းခက်ခဲနေတယ်ကညာပေးစာကန်းစာလေးနဲ့ဖြစ်တယ်လို့မြတ်တာအနေရတော့တရားအလုံးမလုံနိုင်ရှာခွန်အားရရုပ်လျောလို့ဆုံးမမြတ်တာရှာနောက်တစ်ခုအခက်ခဲကတရားအထုတ်လို့လုံးဝမရတာဆရာသမားတင်ပေးတဲ့တရားရှုမှတ်ပုံဤစနစ်များယူပြီးတော့မှစိတ်ကြွေရသောတရားအထုတ်မျက်စိကိုမှိတ်လိုက်တာနဲ့ရုပ်ရှင်ကပြန်ပြလဲတယ်လို့ပေါ့တူတူတက်ခဲ့တဲ့အမွေရရခါတဲ့အာယုံထဲမှာတန်းစီပေါ်လာတာလန့်ဖြာပြထထပြင်းနေရတယ်။န
Not a carabito ato bambi. Missy, may young GD. Losing God and dear little woman. To make it junk a young girl at it. Itama, I own them up, oh, flank, chappy, tap, ye are bambi. There go Arto Lomia, a look, a canacuna in sign there. Danilo. Oh, your hands are as long to see him, see you ball. Some kind of mabe. Shola. And by your dear son can draw. A is in shock, Peter, take him home a job in a son can draw. But don't allow my way up. And then your dog. I'm your to meet the Uye, care by you about the Zazane. Oh, him, which we need at time with what giant. Tiap dan jagri atau sih dah tenalai dah, tenalai dah. Era ni macam ni deh, tapi dah le era. Tama puan lah, toka aji je yau ni lah ba. Solo tu sih deh mah, tenasi dia pun cepola. Toka lu sih jene, kerana sih deh, cecen canda dua sih jene mitta sih deh cepola. Ha. Dia muda mi doka lobo ngama tawa siso. Dia muda mi canda ya bu ya tu ngama tawa siso. Neta tawa engko tan samlay pad. Tumya ga meja memabo. Kurone dia muda mi apa sang lo lelo meja memabo. Oh say na bole. Doka yaudu doka long kunye bu aku pa say na bo. Doka yaudu canda. Kunci bebong, kau mah cawan si zomai, cawan si dia saya ni le. Betul betul dia doka yau dia soye, doka doka long lupa yang mah, cantau kunci bebong mah. Jemur demi doka lupa cantau bunga mah cawan si zom. Alane cintano cawan dia, ni lepas dia so dia cantau siap. Dia cawan dia siap kan, dia so dia doka yau ni lembut demi. Tuhaya, tanah leda biar, tanah leda biar. Tiada kalau sejenis leda biar, cantah sejenis leda biar. Kalinya lalu ya kaum leda biar. Oh, laut dong tanah lade, laut dong acul rulah lade. Soalnya le kuah, mesti sabi biro. Mesti ada lonceng belai pokok. Perkisah tetap utawa, tenggulim malah perikot tempelai tawan. Pertama bayi ma. Ariya ya zadiya sakalau mati debu tiada bapa orang itu mempiutar. Adi pihda nega salu, pihaga lo pihda yang pihda upiada apa? Pihda nega salu, tiu zilu deh sini, betul ko mama tak pupu. Dia mana gajah, tiang tabazi, tiang tali dia tiang tabazi. Elu tista soi mita lonceng biji gua. Tuah, dah dosu dia juga lango. Mereka ada ni lah tuah, yang salah itu. Nasib ya, di sini ada video mesuaya wau ya. Lain jodoh rupiah mabe ya. Tapi tu, mai kanga yang kanga ni, suri tala le. Amai kau lu tala maji mabe ya. Di sini ada video le, lain jodoh rupiah tu mabe ya. Mesuaya wau ya. Soalnya tuah dia lah, he. Mereka dah kelawa, hulu wajang bawa rumah. Luwajang sudah, tak cina sama be, kucing le kuma be, aku tu luwajang lama be. Mereka kuaga, payah ni upi tak biola kuat. Nimya de ya, nimya de payah ni upi bilo biola. Nimya de payah ni upi de, yang pada negara sahpin betul kau tak pula le biasa. Betul ke mama tak boleh buat tajen dari sekolah awak masih rola bahaya. Tapi rumah mereka tanda wari bukan tajen jenah. Mereka betah bahaya. Tanda wari duga lulus jenah kerana betah bahaya. Hai, ada ama meh. Tanya, ama ada kau masih ni benda. Air ye sih, nona, tetap soyong boh. Mereka kerana orang masih benda pemula. Elu zaton ni bermaya, soal matan dia pi, lekwari ya zati ya segelung halung tercat sulai po, kau bi piya, ya dia piya, sabila, eli engu cuapa, engal dulu, tiza sone aw,
สังเวยเปบ่แม่นจ้าเลยเองาลูกเดียวแล้วตัวเจ้าตัวเจ้าถ้าพอเลยเจ้าเป็นแม่ห้องมาตัวข้าอยู่เดียวพวกก็ตัวข้าเราพอยึดจีเดียจับที่จะดูน้าของสังเวยเปียจ้าเดี๋ยวจะมีพวกกะละกาเป็นอาชากะละกาเป็นแม่เสียงกุลีมาละไทยบ่คงแค่บิดอเปลเจ้าเองกุลีมาละเอริมอจวัดคงบ่ไทยคุณนับต้องเจ็ดเส้นละ ง่ามีเนี่ยเดียร์ฮันพิเดนนี่ก็สั่งเมียเนี่ยเดียร์พยายามอยู่พิเดนนี่ก็สั่งแต่ตัวก็มันงามตับผู้บ่าวโอ้ตับผู้รบตับผู้ตัดเช่นนี้สิคนลงมาไม่ใช่ดอกถ้าสิ่งใดก็อามาเมย์อะไรเดินนกก็สูเลยอยู่เมย์พี่รู้มาตัวก็เมตตากรุณาส่งชงไปเลยอยู่เมย์อะไรพี่รู้มันนกก็สูเลยอ่ะ ยัดโตหันไปกินเนื้อริยายาจัดดียาจัดโตนาบิจานามิเดนซิจับบานันสิวิดาวโรปิตาเทนาติสเทนาเปติเตโฮตุตติกับตาที่สับอยู่แล้วเดี๋ยวสิ่งอะไรมั้งนกอัดเยอะอะไรมั้งพอมาทุกข์ทุกข์รู้สิจันทุกข์ชันตาสิจันอะไรมั้ง อามันต้องกูปองเลยจ้ะจะคบเทเบยุ่งเลยอะไรต้องกูต้องมาอยู่ยาวอย่างจะคบเทเบยุ่งเลยอะไรอันนี้มีอ่อนนี่เลยอาจารย์เช่นเช่นตัวเดียวฉันเช่นตัวเดียวรวยรวยกูเลยเนี่ยตายแล้วนะพ่อแม่ไหนเนี่ยเช่นเช่นกูเช่นตัวเดียวพี่ยังไม่ได้เอาเขาก้มเลยสิละอาศัยอะไรมาเนี่ยที่จะอะไรมาเนี่ยไม่ได้อะไรมาเนี่ยอามันต้องกูปองเลยจ้ะ เช่นเช่นก็ฉันตาตัวเอริตเดินเข้ามาเปลี่ยนตัวเราได้เปล่าฮะไอ้ยังนุ่งอะไรไม่ถ้าอากูสวยไม่จะกรุณาที่อาชีพอะไรที่สับอยู่วิโรทุกข์ยองเนี่ยดูดีบ่ทุกข์ล้ออ้าวแค่เต็มไปในอะไรทุกข์ล้ออ้าวสังสังไปในอะไรไม่ได้สิ่งเนี่ยฉันตาสังสังไปในอะไรเดินเข้ามาอย่าหรอกกูเกิดดูดีสิกัดดูดี สร้างดูดีพ่อแม่ลาบาลสงครามพิษสงครามลูกของอาบีบีว่าวันเนี่ยเดียร์ลูกอาทุนนั่งเขยยาลาเดก็มาเลยสร้างอายาออกมาเลยสร้างอายาพ่อเดียร์แต่ของสร้างแค่ปีเลยตัวบาลนั่นคืออะไรอาทุนเราไม่ยากูถ้าเลเบกุนารียาจัดที่ยาเสร็จสักเล่าเนี่ยที่สับปีว่าบาลง่าฮะ มีเมียเดียร์พิจารณาสักพยายามพิจารณาสักแต่ตัวมันไม่ตับผู้ถ้ามันเลยโหรุงาหาโหรุงาคู่หาคู่เบโหรุงาเนี่ยกูย้อนยามลงแต่ยาที่เป็นสบังลูกตาเยจีสักโอ้โหรุงามาเกลียอากูตัวจูบเป็นสบังเป็นสิบปอดวัดถ้าเทกุยยามลงเยจีได้กูลูกเชื่อปอดเยจีเลยแต่จะเลี้ยว จะจีตัดที่จีสักไก่ตัดที่เนื้อวิญญาณด้วยตัดที่มันละวิญญาณไม่เยอะเป็นยังไม่สิมันไม่สุดแต่ที่ประดานล้านเสียนได้แต่เดิมแม่ช่วยจะเลยจ้ะมันจะบุญยาวิปัสสนาญาณเนี่ยยังไม่รอดไม่เลวพอเลวเจ้าเสียวยาแย่หนาพิจารณ์เลยยาก็ไปเจอลุงโซยี่แย่หนาพิจารณ์ที่การมีบุตรได้สั่งมีบุตรได้ธรรมะสั่งอะไรบ้าง โซเลอร์กูน่ะที่สานเนี่ยเมตตาป้องยังสีตรงกูมายาเมสุเรียเจ้ามีอะไรวะแต่ยังสีสก้าเมตตาตรงบ้ามันบาสีสีอะไรมายาเมสก้าอะไรมายาเมแต่แกกูฉันตาจริงๆเนี่ยเมตตาอะไรมายาเมที่สัตว์มันเมตตาจวนอีฉันเอาเงินไปที่สัตว์มันเนี่ยเมตตาจวนไม่ได้อีฉันไม่รู้อะไรอย่าเอาเงินอะไร กบ้าจีอะไรเอริเมตตาเจ้าเนี่ยเดียยันเนี่ยมีมาเข้ามากบ้าจีปูนเนี่ยนิบิกบ้าจีปูนเนี่ยนิบิสุเรแค่ว่าจะมีอยู่ยาที่อยู่ตรงเล็บพบยามุริยาลุนนิบิยาลุนนิบิสุเรแค่ว่าจะมีอยู่แค่เนี่ยยังใช่เนี่ยจ้าสามตาจีเลยตัวสามตาลอยยาแล้วก็กำปั้นเอาใส่ตัวเลนุตัวทูระอุบยะกำปั้นเอาใส่ที่สัตว์ดิ้งมองมีอะไร
chao phu âm đan cong la đệ bút du sinh ya a sinh lục khoa ya đệ kí liệt ta a đi kí liệt ta ya chân niệm định niệm bút du sinh tiêu tiêu bát loa lệ đệ kí liệt ta sinh nguyện đệ nếu làm hộ bố bút du sinh anh nanda bát loa lệ đệ a phu nguyện đệ so hồi lo bát đệ ma chao vật thu bảo lo đạt trở lo yêu vật thu so anh nọ kí liệt ta cha gì anh nia có mi si lo bảo bố mẫn chết biết tay nề bi thì Abu Jin Abu Nguyệt thì biểu tại nơi đó yếu địa là chết địa là mà khăn ăn nhà đó, cô lan thì mà toàn ăn nhà đó, bố mẹ mà đuổi xa ăn nhà đó, cái thì có cái mốc cái mà đi phía, cái bản này này bảo mà xem ta làm như thế này kia là trang nguyệt, đây là ai đi Abu Nguyệt thì giờ, lúc đó mà khai khai đi chung chơi như vậy đó, cô lo giờ là nãy đuổi theo bố cô nhà cả, ta đến nãy đuổi theo bố cô nhà cả. Tisa siya ta ta biểu mít ta ta nha nha li xuân chong bê bô lô gia li mê ya sa a li ya xuân yi bê bô lô li mê ya ta yao a si sa ka mít ta a tông ba mâm ba zi tisa tông ma mít ta xuân yi chan ao miên bê yu sa xuân kô ta kô ta mi li vi da mui da tao no tisa li siya ta mít ta li kia bê zama la ê taro tami lo mino ne ngaro ha kan jin song lo bawa tan de ya ta kwe khana li la twe ja ra kwe tha wa ya lo atu twe kwe mi si ba u kwe mino wa be yin khwe twa ma la tu wa be yin khwe twa ya ma la twe dong chong dong le ma sa a li tu yu pho lo me ta ya kan jin song lo tu de bi khana twe ra bị ta đốt ra là rồi xem nhau bỏ xem nhau đó là rồi mình ta này ta cái cô bé con cún như thâu bản tên này ta âm mà này, em anh gì ai dùng tiền ta đi chăn đá bao gì, em anh gì ai dùng tiền ta mi đi chăn đá bao gì, xong rồi nó ở đây à, ta nhà chỉ là lâu đông mi à lắm, anh ấy gì cao này, cái gì, sáu cái, cái tai, em anh đông khổ. Hãy xem vấn đề chúng ta sẽ cố đấy. Tên chúng ta đi ngay sau đó, tên yoga sĩ đó, yoga biểu chân đó là đó ba. Ngay lập tức tên người sẽ cố bê đó yoga biểu chân chân đó cố bê đó ba. Ba má tôi đã đốt ra một mươi sáu vụ. Ta mà má, chị em anh chồng tên chúng ta yoga biểu ba gì, chăm mà chăm đó ba gì. Mất đó ba, khi anh đi tên tên yoga nó. Thế sao bà tôi lại đó sẽ ăn đi tiếng bố sư xa là đấy à. Hãy lời xa đi biến bỏ. Mô lưu nì để tâm ai ta đi xe. Hãy đại đồ phó thơ bù đồ mà tông bê giả. Ta lê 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 sô giả mê e si sạc ca. Mê ta a. Tông ba mang ba dê. Thế sa thông mang. Mê ta lăng. Ý chân tạo miền bề, ai sĩ saka, mít ta a, tông ba mang ba zin, tết sa tông man, mít ta zoan, ý chân tạo miền bề. Tay ông bọc ta khâu nè, tết sa tiêu bí đỏ mít ta lì phân chồng bê gia yong bò ya. Phụ đa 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 nà nè tuy quay lông lô, phụ đa yara nà nè tuy kê lông lô. Tạm bố à tích chi lông á chi rè tuy, à chi nè à tích tạm bố chi lông lô. Tà yác gô tà tà lao bè tạm bố thà rô mê lê. Tà tà gô tà tà lao tạm bố thà yên chi tà dân nà bà tù mà mì nà nô bà hù yà. Lù tà tà gà lè bà chà răng mà lô hò lè đi lè nè gông bà rà. Cho tà tà gô tà tà lao tạm bố thà yên, mì bố bà mà lùi lào. Thầy ạ cô trật lạc lạc trang vô thả mà bèm mì vô gà tì giá rè chá. Thầy ạ mà nè ạ thả lạ bì xung bò tì kì lì tì kù sà bèm bì hà. Ê ạ vèng gà nì bèm nà bò lì tì kù sông tà bèm bì hà. Nào tên nè mà nè thả lạ bèm nè hê bò lì tì kù sà bèm bì hà. Bò ạn nè kù tù nè sà yà mè hê. Nhà ạ ạ vèng gà nì bèm nà bò lì tì kù sông tà bèm bì quà. Kù tù sông mà sông sít. Hà mà sông yên biên phí sông mà bê ế. Hà lô bông giả miên nở lâu yà mà.
ไอ้เราไม่ได้อยากท่าอะไรสวยแพ้เสียยังตัวมาบ่ที่จะเรียนเนี่ยว่าแพ้เสียมาที่จะเรียนว่าแพ้เสียตัวเราพยายามเนี่ยกลัวสุดาว่ากูน่าเบื่อตัวบ่พยายามว่าสติกว่าเรื่อยพยายามว่าสติกว่าเรื่อยแต่ขาดยังทำไมองศาที่จะมา ชาวบ้านเส้นดูเลี้ยงมาสู่เราเป็นท่าเด็ดแต่ตรงเดียวกับเดียวที่พยายามมาสู่เดิมมาที่พยายามมาดูบ้าหูยาอะไรก็พยายามมาโดดดูเดียวยาอะไรเด็ดเด็กก็พยายามมาชั่วสักก็ดูเดียวยาตัวพยายามดูบุตรจะมีอะไรชั่วสักดูเดียวยาเขาไปก็พยายามมาดูบ้าหูยาเขาสังก็พยายามเราเนี่ยดูเดียวยาตัวเอลูกเจ้าเจนเดียว แต่เราไปพยายามมาดูบ่าวเนี่ยพยายามเนี่ยดูว่ามันรู้อะไรบ้างมันจะไหนมาเนี่ยเนี่ยทุกข์เอาใจมาแต่สู้มาพยายามเนี่ยดูดามาป่าวเนี่ยปงปอยองลิทูเบียร์อะไรเนี่ยลองดูว่ามันรู้มาพี่เนี่ยนับจะมาตรงมาตะโกนลงจีเดนับจะมาตรงมาท่านเส้นนั้นส่งไม่ชีวาบูเดียร์ โอ้เชื่อรู้ไหมกระทะอันดักการาเสียช่างได้มาเสียเราอุปการเดียวเตรียมต้นเจ้าหน้ามาเลยสี่ดีจีสี่ดีเยี่ยมยันตัวตัวพี่เราเนี่ยเส้นเดินพยาวพิวพี่เราจะมีเลสันเสียงเลสันปงมาเล่าเนี่ยจ้ะจะนี่เราสี่ดีเยี่ยมมาเมียงโยจิตเก่าเตรียดเมียงโยจิยะ อาไม่เดียวเพียงเจนเนี่ยเสียงเนี่ยจะมีสิ่งเล็กๆเนี่ยอะไรมาไม่เดียวเพียงเจนไอ้หลอนเนี่ยเสียงเนี่ยก็อ๋อตัวจะรู้ใช่ไหมก็ยังง่ายรู้ไปภาษาสุสีอะไรรู้ดีเลยตัวไม่ชอบดอกว่าเพียงจะมีสิ่งเปลี่ยนแปลงเสียงดอกต้องทำบุกตัวยาราบ่ยาราเสกยาราเสกเสียงชอบจะเนี่ยมาเสียงชอบ ตัวไม่ชอบดอกว่าง่ะไม่เปลี่ยนเป็นยังบอกว่าน้องชายกูดูตัวบ่เอลบันลงเต็มไปด้วยไม่เชื่อเลยจ้าวเลยน้องเป็นเนี่ยจ้าวเนาะเชื่อเนี่ยจะมีเสียงเล็บดีเนี่ยมาน้องอุ้ยจะกังยาวละน้องอุ้ยอันนี้จีดีหัวหน้าส่วนที่หน้าส่วนชอบพี่เพียงเจ้าโอ้ตัวอันนี้จีส่วนตัวเล็กหัดดันเสียงพี่ไม่ได้จงไปเลยบอกว่าอันนี้จีดีจงไปเลยดันเสียงพี่หลังหัดกูต้องเอาแต่ตัวเราบอกว่า สิ่งที่มันเน้นมันมันยุ่งยากอย่างนั้นเนี่ยด้วยเดี๋ยวดูว่าจะเกิดกูจะรู้สิ่งเป็นท่าบาร์เลยจ้ะอากูตัวสระพี่อะไรรู้เลยเลยหมดละกูตัวเชื่อว่าแค่แค่เลยกูตัวว่าพี่คนยาร้องพี่อ่ะที่ท่าพี่ชูจานี่ท่าบ้าแต่เสียงเป็นไรท่าบ้าเว้ยนั่นเนี่ยด้วยเดี๋ยวนี้ยาวเปียโนสิ่งที่ยิ่งยามาอะไรเนี่ยรู้ยิ่งยากรู้อะไรยาอายุสูงเลยท่ามาเปียโนเนี่ย จีโร่ลงมาไม่ยังเชื่อว่าเลยจีคนจีเข้าจีเสรียิมีมาเดียวแต่จีตัวนี้จีดาวเนี่ยตาเลมเมียลงมาเลยพิวแต่ลงมาจีลงมาเพียงเราอยู่สูงแล้วเดี๋ยวอะไรดูเสร็จเสียงจีอะดูมีเนาะฮอบบ้าวที่วันเจียนเราอยู่สูงแล้วดูสิเรามีชีวะดูเรามีเกี่ยวบ้าวชีเดียวเรามีเจ้าบ้าว ยกสูระเนี่ยมโหโหโทสูระมโหขามันเนี่ยมันนับเพียงแม่เทนเนี่ยท่านเสด็จมันนับเพียงแม่เทนเนี่ยไม่จีโอมาเนี่ยจำเอาแต่การเนี่ยจำเอาไม่ตัดดันเนี่ยชูชูตัดดันเลยไปเปล่าเลยแต่การมโหขามันเนี่ยมันนับเพียงแม่ลูกเทนเนี่ยฮู้ละฮู้ป่าเทเนี่ย กังกงเลยท่าจะกามันนะเย่โลดโบจีเด้เนี่ยเดียวเนี่ยลาดุยอะไรกังกงเลยท่ากังกงเลยท่าสาเทปีเทมาดุยบูระมันน่ะเนื้อสับพยาบุไม่เลยเดี๋ยวไอ้โลดุยบูเด้ฮกตลาดุยบูละดุยบูบาเด้เนื้อสับพยาบุดุยบูบาเด้กังกงเลยท่าตัวมีกังกงเลยท่า พยายามกูไม่เลยเดินนั่นเองกูดูลาดุยอะไรนี่จะบอกไอ้เนี่ยว่าปัตมาสงนี่ว่ามีอยู่จริงเหรอเด็กๆมันน่ะเป็นมั่วละ
ဟုတ်ပါတယ်မနေ့တော့ကနောက်ဦးကြီးရတယ်တက္ကမနာပဲတင်တယ်ဟုတ်ပါတယ်အော်တက္ကမနာကျဖို့ကြည့်လိုက်တာနော်လောက်လှပ်ပါတယ်တလောက်ယုတ်ကြီးပြီးစုံနဲ့နတ်တယောက်ကနေပြီးတော့အကြီးတန်ရုပ်ဆိုတဲ့နောက်ဦးကြီးဖြစ်အောင်လည်းဖန်ဆင်းပြနိုင်တယ်မြောင်ညိုကြီးပုံစံပေါ်အောင်လည်းဖန်ဆင်းပြနိုင်တယ်ဒီတော့ မြတ်စွာဘုရားပုံကိုဖန်ဆင်းပြစေခြင်းပါတယ်လူတွေထုတာတဲ့ရုပ်ပွားစင်းတွေကိုညာနဲ့ဖော်ပြီးတော့ကိုယ်ွယ်နေရတာပူဇော်နေရတာအားမရနိုင်လုံးလို့မတင်းတင်နိုင်လုံးလို့ဒကာမနက်ကတကူကလည်းကြည့်မြတ်စွာဘုရားကိုလည်းမိလိုက်တယ်ဆိုတော့မြတ်စွာဘုရားပုံကိုဖူးကျင်လုံးလို့ပါဖန်ဆင်းပြစမ်းပါဆရာမနက်ကပြောတယ်မြတ်စွာဘုရားကမိတော့မိလိုက်တယ်တော်တော် လုံးလုံးတူအောင်တော့ကျုပ်မဖန်ဆင်းနိုင်ဘူးတဲ့ရံကောဓမရဲ့ပုံတော်ကအလွန်သတ်ပေတာအလွန်လှတာအလွန်ကျက်တည်ရည်ရှိတာကျွန်တော်ကဘလို့မတူအောင်မဖန်ဆင်းနိုင်ဘူးပုံပေါ်ရုံလောက်တော့ဖန်ဆင်းနိုင်ပါတယ်ဒကာမနာရဲ့စွမ်းနံပြောက်တာဖန်ဆင်းပေးပါအနက်ကဖန်ဆင်းပြလိုက်တယ်ဖန်ဆင်းပြလိုက်တော့ ဘုဒ္ဓတိဝမထေရနေရင်ဘုရားအာယုန်နဲ့နေတာအဲကိလေသာမကင်းသေးတဲ့မာနကဖန်ဆင်းပြတဲ့ဘုဒ္ဓရဲ့ရုပ်အဆင်းတော်တောင်မှဖုလို့မဝနှလောင်းတင်နေလာကြီးလာဟဲ့သဗ္ဗလာကြီးလာဟဲ့ကိလေသာခတ်သိငြိမ်းတော်မူပြီးတဲ့မြတ်ဘုရားရဲ့တတော်တင်ရှားမြတ်ဘုရားရဲ့ရုပ်အဆင်းတော်ကတော့ဘယ်လောက်များသဗ္ဗလဲမလဲနော်ဘယ်လောက်များကျက်တည်ရှိလဲမလဲ ကိလေသာမကင်းသေးတဲ့မာနကဖန်ဆင်းပြတဲ့ရောအစင်းတော်မှဘုရားရောအစင်းတော်မှတပ်ပယ်လာကြီးလာရဲ့ဖူးလို့မဝနှလောင်းတပ်ပယ်လာကြီးလာကိလေသာကတဲ့ငြိမ်းလွန်မှုပြည့်တဲ့မြတ်ဘုရားရဲ့သတ္တောတင်ရှားမြတ်ဘုရားရဲ့ရောအစင်းတော်ကတော့ဘယ်လောက်များသဗ္ဗလဲမလဲတခါတည်းကျင်ညိုတဲ့စိတ်တည်းတပွားပွားဖြစ်ကျင်ညိုရတာပီတိတပွားပွားဖြစ် ဣဒ္ဓညေအေချမ်းသာမုရိတပွားပွားဖြစ်ဖရာအာယုံပြုလို့ဆုစိတ်ဗာမျှတော့တမာရီဒီပေါ်အဲ့ဒါနဲ့ညာနေပွင့်ဝိပဿနာဆက်ရှုလိုက်တာမလေးပါဖို့လေးပါတောင်းလျှောက်ရဒီနေရာတွင်မဲ့ယဟန္တာဖြစ်သွားတာလေဗျဆရာတော်မြတ်စွာဘုရားရောအရှင်သူ့လိုကိုယ်လိုလူမပြောနဲ့ဘုရားကိုတကယ်မိလိုက်တဲ့တကောအလွန်ကြီးတဲ့နတ်တော်မှတူအောင်မဖန်ဆင်းနိုင်ပါဘူး ဒါကြောင့်လူတွေထုတ်လုပ်ထားတဲ့ရုပ်ပွားရှင်တို့တူလဲမတူပါလားလို့ဘာမှစောရကပြည့်စရာမရှိပါဘူးတူကိုမတူတာပါမတူတာကိုကညာနဲ့စီတီကိုဖျားပေါ်အောင်ညာနဲ့ထိုးပါပြီးတော့နေ့စဉ်နေ့စဉ်ကိုယ်ွယ်ဖြစ်ဖို့ပူဇော်ဖြစ်ဖို့လုံးပါပါဒါကိုအဓိကပြောလို့ရမှာဒါကြောင့်အိမ်ဥက္ကမဘုရားတန်သွားတော့လဲဒီတိုင်ပေါ်တတ်တော်တင်ရှားဘုရားရဲ့ညာနဲ့ပေါ်ရပါ ကိုမှာကံမျက်လုံးရှိတယ်ညာမျက်လုံးရှိတယ်ဘုရားနဲ့တွေ့ဖို့ကကံမျက်လုံးတသက်နဲ့မတွေ့ဘူးဗျညာမျက်လုံးမှာဖွင့်ရှိမှတွေ့မှာပါဗျကံမျက်လုံးဆိုတာအမေမွေးတုန်းကပါခဲ့တဲ့မျက်လုံးနှစ်ဖက်သတ်တော်အမေပေးတာတော့မဟုတ်ပါဘူးကိုကံကပေးတာအမေဆိုတာနေရာပေးရုံပဲမိဘကနေရာပေးရုံပဲကိုကျိုးစွန့်အနဲ့နာခံကိုကြီးဆောင်းချောက်ပေးရုံပါပဲမျက်လုံးပေးလိုက်တာတော့ကံကပေးလိုက်တာ မိဘဆရာသမားပညာရှိသူတော်ကောင်းများရဲ့အကူအညီနဲ့ရရှိလာတဲ့ကြီးကျယ်သုံးသပ်ဆုံးဖြတ်နိုင်တဲ့ဉာဏ်ကိုဉာဏ်မျက်လုံးလို့ခေါ်ပါတယ်။ဘုရားနဲ့တွေ့ဖို့ဉာဏ်မျက်လုံးမှာဖွင့်ကြည့်မှတွေ့မှာပါ။ဒီခုဆွဲတော်များစီတော်များကြီးကိုဖူးခြင်းနဲ့ဆိုရင်လည်းဉာဏ်နဲ့ကိုတကယ်ထိုးဖို့ပြင်မှာတတ်တော်တင်ကြဖရားအဖြစ်ပေါ်အောင်ဖော်ယူပြီးပူဇော်ကြရမှာဖြစ်ပါတယ်။အတူအချင်းခုနပ
ตัวเนี่ยกองอยู่ก็สองเอเปียเนี่ยมาเป็นตัวนี้มาตัวทุกอย่างเอเปียงเมียวสองสองเอเปียนั่นจริงสุดเลยกองยี่ตงเจ็ดสัตว์เนี่ยกองยี่ปอลาหงยันเนี่ยพออยู่บ้าเนี่ยพอไปพอไปหรอปอลามาชิโก้แม่สุดเลยชิโก้ผู้ชมแม่สุดเลยผู้ชมรู้แม่สุดเลยหรอไปยาปอลากับพี่
ညနေမှာဘုရားပေါ်လာကမှလူပြေဆုံးဘုရားလူတို့လိုပဲလူတော့မှာဗျအယုတ်လူတို့လိုမလူတော့ဘူးဗျပန်းကလည်းဘုရားကတ်တို့ကတ်တော့မှာအယုတ်ကတ်တို့လိုမကတ်တော့ဘူးဗျဆုံးကလည်းဘုရားကတ်တို့ပဲကတ်တော့မှာအယုတ်ကတ်တို့လိုတော့နည်းနည်းလေးတိတိမှမှလေးတွေမကတ်တော့ဘူးဗျဘုရားပေါ်ပါပဲကြီးခိုးပါပူဇော်ပါလူတန်းပါအဲရော ကြောင်းကျိုးပြီးကတတ်တော်လွန်စွာကျေးဇူးများလှပေးအကြောင်းကောင်းကလည်းပြည့်စုံတော်မူတယ်ပါရမီတော်အနန္တဘဝဆိုတာဘုရားမရှိတော့မရဒီပါရမီတွေဖြည့်ပေါ်ရတဲ့အတွက်ဘိဒါပစ္စည်းတွေပုထုဇဉ်တွေအလွန်များလို့လာတဲ့ဘိဒါပစ္စည်းတွေအကုန်လုံးဆုံးလွတ်ခဲ့ရတယ်အနန္တခံခဲ့ရမင်းစီစိမ့်တဲ့တစ်သိစီစိမ့်တွေအလုံးဆုံးလွတ်အနန္တခံခဲ့ရ ဘဝဘုလိုမကြီးတော်မြတ်ကပါတောင်မအတင်းချေအနန္တအများကြီးဗျနဲ့နာခံခဲ့ရတာသဗ္ဗညုတ္တဆွေညာတော်ကြီးရဖို့အတွက်မိမိတို့အပါအဝင်တတ္တဝါများအကျိုးကိုတိတိယောက်ယောက်ဆန်းဆောင်ပေးနိုင်ဖို့သဗ္ဗညုတ္တညာရာကြီးအတွက်ဘိဒါပစ္စည်းမစွန့်ဘူးတာဘာမှမရှိအကုန်လုံးဆောင်ရွက်နဲ့နာခံအကြောင်းပါရမီပြည့်စုံအောင်ဖြည့်တော်မူခဲ့ပါဣဇ္ဇတခန္ဓာအစိတ်အပိုင်းတွေကိုဖြတ်တောက်ခွဲစိတ်ဖောက်ယူ ဆောင်ရွက်နဲ့နာခံပါရမီဖြည့်ခဲ့ရတယ်ဘဝရေလို့ဘလို့မှမရကပါတော်အတင်းကြီးအနန္တအများကြီးဖြည့်ခဲ့ရတယ်။အိုးအသက်ကိုယ်တော်ဆောင်ရွက်နဲ့နာခံခဲ့ရတယ်ပါရမီဖြည့်တဲ့အခါမှာတပ္ပညုတ္တဆွေညာတော်ကြီးရာကြီးအတွက်အသက်ကိုယ်တော်ဆောင်ခဲ့တာရေလို့မရဘဝတွေဘလို့မှရေလို့မရဒီလိုညံတဲ့ဖို့အောင်ဖို့ယူလိုက် ဟဲမြတ်စွာဘုရားပါရမီဖြည့်ခရာတော်အတွက်တယ်ငါအဖေတော်မအလွန်ချစ်တဲ့အဖေတော်မအဲ့လောက်အနစ်နာမခံနိုင်သေးဘူးငါအတွက်အဲ့လောက်အနစ်နာမခံနိုင်သေးဘူးဟဲငါအမေတော်မအဲ့လောက်ငါအဖို့အနစ်နာမခံနိုင်သေးဘူးဟဲမြတ်စွာဘုရားကွယ်ငါတို့အတွက်နစ်နာခံလိုက်တာနော်တကြီးကြီးများများပြားလာကြလား ခါရရှိမခိုးပဲမနေနှံလောက်အောင်မပူဇော်ပဲမနေနှံလောက်အောင်ညနေမှာလှိုက်လှိုက်လှဲလှဲတကားပေါ်လာတယ်နော်ပေါ်လာတော့မှဒါနာလုံးမယ်ဘာလို့မလဲဝရှိလူပေါ်ရရင်နေတိုင်းရတာပဲဒီတက်နိုင်စီမျိုးတော့ပန်းတော့ပေါ့အယုံတက်လာတော့ခဲပွဲပေါ်ခြင်းကတ်ခြင်းကတ်ပေါ့ပန်းနိုင်တာတွေကတ်ပေါ့လို့ရအယုံပြုပူဇော်လို့ရတယ်ဒါရော အကျိုးကောင်းပြည့်စုံခြင်းအကျိုးကောင်းပြည့်စုံခြင်းဘုရားဆိုတာဖြစ်စေဆိုပြီးဖြစ်လာတယ်ဘုရားမဟုတ်ပါဘူးအကြောင်းကောင်းလုံလောက်လို့သာပါရမီတွေအကြောင်းတွေပြည့်စုံလုံလောက်လို့သာဘုရားဖြစ်ခဲ့တာပါအကြောင်းကကောင်းလုံးတော့အကျိုးတွေလည်းကောင်းတယ်ဗျအကျိုးတွေလည်းတူရပေါင်းလိုက်တော့၄ချက်ပေါ့ဉာဏ်ကြည့်ကြခြင်းကိလေသာအပုခတ်တဲ့ငြိမ်းတော်မူခြင်း တကောအရှင်အဝါကြီးမှာတော်မူခြင်းရုပ်ဆင်းသက်ပယ်တော်မူခြင်းလူမပြောနဲ့မြတ်မြတ်တော်ရှင်လို့မရပါရမီကုသိုလ်ရဲ့နောက်ပိတ်ဆုံးအကျိုးပေးတဲ့အနေနဲ့ပေးလိုက်တာဆိုတော့ဗျာမြတ်မြတ်တော်မှာရှင်လို့မရအောင်တလောကလုံးမှာအလားဆုံးနေဗျအသက်ပယ်ဆုံးနေဗျတရားတဲ့အထက်ကိလေသာအပူကြီးနာကတမျိုးမေတ္တာကရုဏာအေးမေတ္တာကရုဏာအေးတဲ့ပြည်ဆုံးနာကတမျိုး တနေ့လုံး24နာရီဆိုပါတော့တနေ့လုံးမျက်စိမမှိတ်ဘဲနဲ့ဖူးနေသားမှာမျက်စိမမှိတ်ဘဲနဲ့ဖူးခြင်းရော့သွားမှာဆိုလို့မျက်စိမမှိတ်ဘဲနဲ့တခါတည်းဆိုင်ပြီးဖူးတာရိုးမတော်ဘူးတဲ့နော်ဝမတော်ဘူးဤမတော်ဘူးတဲ့လောကမှာအထူးအဆန်းတွေတခါတခါကြည့်ပြီးရိုးသွားတာပါဗျမြတ်ဗုဒ္ဓရဲ့ပုံတော်ရှင်းတော်ကတနေ့လုံးကြည့်တာဝမတော်ဘူးရိုးမတော်ဘူး ဖူပြင်းဖူခြင်းဖူပြင်းဖူခြင်းရဲ့အိုးတကောင်းနေကူးလိုက်တာလည်းမပြောနဲ့ဘာလို့မှမဝနာလောက်တန်တယ်တဲ့စလတ်ပါတော်မူတယ်ဘာလို့အချိုးကောင်းနေလဲပြေဆုံးတော်မူတယ်တတော်များကောင်းကျိုးကိုဆောင်ရွက်တဲ့နေရာမှာလဲထူချွန်းအပြောင်းအလဲဆုံးဆောင်ရွက်ပြေတော်မူနိုင်တယ်လာလည်းမဖက်ဘာကုန်မှမမက်တတော်ကတတော်ချမ်းသာရေးတဲ့တရားတွေဟောကြားတော်မူတယ် ဆန့်ကျင်ပြီးအမျက်လောက်တဲ့အရှင်သေဝရနဲ့သေယံသာယံဖြစ်တဲ့အရှင်ရာဟုလာတို့အပေါ်မှာမေတ္တာတပြေးညီပဲထားပါလား
อดุรุธาพี่ว่าเดี๋ยวหลานจะไปบ่าแล้วหน้าอยู่ได้บอกว่าเล่มกันไปด้านนั้นแล้วได้หรอพี่ว่าสมัติเดียวบอกว่าตัดวารีชี้ยันเดียบอกอะไรมันเอาเวเวเดียวเทศีไปดิจ้าก็สังกูพงไปเลยก็สังขามไปก็สังกัวกัวก็สังขามไปก็พงไปเลยประตูเป็นอะไรมันสั่งบ่ยันเดียบอกอะไรไปสู้เวียนเราเวเดียวเทศีไปดิจ้าเดียวก็หลอกอะกูรู้ไปดิการต้องมองในจังเกลือสระ เนื้อสัตว์พี่เอ๋ชุดสองเลี้ยงมือดีพอเปล่าแต่ยังจ้องจูบีก็ตัดดัวร้อนร้อนจีดูเนี่ยละเบนถ้าอามาเมย์อีดูเบี้ยวจะมันจะกระจายอันนี้ตัดดัวร์เปียงกว่าฉันตาจะไปเลยไม่ต้องพาร์เรียกมาติสาลีจีอาจจะพยายามที่ต้องกู้ชีวิตอามาเมย์แต่ที่กันมันนี่ละไปเลยเอาล่ะ อาชีวะนกกาทบิโรติสาพิวพิวเมตตาเดนกาล้วนเจ้าอิดูพิวจะมันจะกระเจ้าอเมียตัดตัวไปยังกว่าฉันตาจะไปเลยอเมียพิวอะไรเนี่ยที่เป็นเที่ยวที่เดียวที่เลยปุโรยาเลยกูหาคู่ต้องได้สุดต้องรู้เลยยาเลยโยยากิสาลงพิบุโรเบยารนาปุลาราเบียา ตาลีเลไลโซจะแม่จังโจปีกาตัดดาวาลอนวาจีจูเนียลาเบนอิโดพิโอจ่ามันสกัดจังอเมียตัดดาวาเปียงกว่าฉันตาจะไปเจียงจังโจปีกา ตัดดาวร้อนร้อนจีดูเนี่ยลาบินอีโดพิโอจ่ามันสกัดจังอเมียตัดดาวเปียงกว่าฉันตาจะไปดีแต่ถ้าจังกังเลวอายุพิวไรโตสำหรับแค่เราไปได้เป็นสิ่งส่งไม่ไปได้บุย ขณะเสียไปมาสั่งล้วนนินนาคันเป็นเด็กขาเลี้ยงมาขันขาเลี้ยงมาขายยิ่งรู้ไม่เอาท่านเนี่ยมาปีเดียวอัตตะกบาดองสอนเลยสโลเย็นอะไรจีด้าพระเจ้าเราต้องเยียร์อะไรมาฮักกรุณาเรียบมาฮักกรุณาตนาชินนาเรกรุณาทุกข์ยาวตุริวมีอะไรมันนี่นั่นแหละตนาเรกรุณาจอมลดลูกแค่แค่ได้ที่ว่า ก็จะสอนนั่นนะคำพิธาบาร์ถ้าอย่างตนาจินนะส่วนเกี่ยวกับเนี่ยปารมีที่พิธาถ้าอย่างแค่แค่ได้ก็มาเล่าในนับป้ามาไม่ใช่พวกคนพิจิตรจะอาทุกดอมแค่ได้บ้างตนาจินนะส่วนเกี่ยวกับเนี่ยนักการเวพิธาบีตนาจินนะมุลงเกลงโลจีเจลงโล อันนี้น่าขังพี่เรามาปารมีพี่เกล้าปุถุชนตามันด้วยเนี่ยด้วยแม่สวยงามบ่ฮะแพทย์ตัวเด็กกว่าแล้วก็เป็นยังไงมาเลยลามาโกรยแพทย์ตัวเด็กเป็นยังไงขนาดชีริลเด็กแพทย์ต้องยังไงมาเลยถ้าไม่สิพ่อเป็นยังไงมาหูดะแพทย์ตัวเด็กเป็นยังไงมีสิมีสังกูอัตเตอร์เด็กขังพี่เราไปยังไม่ได้บ่สาดิบยังมาเทียบุตรเจนเจนเทียมาบ่เทียร์เราเทียร์ลองดูอัตเตอร์ดิ งั้นเดี๋ยวเนี่ยนะขันอะไรอย่างตัดตัวอเมียจีช่างตามาเสียแล้วเนี่ยนะหลังงั้นเดี๋ยวเทเย่งั้นเดี๋ยวเย่ยี่เชียงยาวโหมาช่างตาจามะทุกข์ลอยจามะตัดตัวเลยยี่เมียบุเมียจีตันเลยเหตันเลยมากรุณาจังน้อยละตันเลยไปดับบีซีดีส่งนั่นเลยตันเลย ขณะสิบปีนี้พี่ต้องค่อยสิรู้ด้านอากงตันเนตันเนตันเนอาจจะกูว่าไปกันบีบาร์มีพี่อาตันเนตันเนนั่นเองมาต้นโดยมีชีวิตเลยจ่ายเยลีจ่ายเยลีกันเยเย่ยอมยอมสวรรค์เนี่ยจูจ้าพี่เกล้าตอนนั้นเจนนารวงเกศว่าเนนักขันเวพี่ท้าเบเนนักขันบีดว่าบาร์มีพี่ได้ยัง อ๋อเสียเจ้ามากองสวาปีสองเบ้เจ้ากองนี่อ๋อเสียกองเราปีสองเนี่ยตัดตัวอันนั้นได้ยังกองมุกตุเดียกองป้องจี
ပါရမီတော်မိမမဟုတ်ပါဘူးအဲ့လောက်များတာပါအဲ့လောက်ကြီးကျယ်တာပါအဲ့ဒါအရေးခံပြီးတော့သစ္စာပြုခေတ္တလွန်ချော်ယုံပေါ်ဗျာဤတို့ပြောကြမှန်စကားကြောင့်အမြတ်တတ္တဝဘေးရန်ကွာချမ်းသာကြပါစေအဲ့ဒီမှာဆက်နံပြီးတယ်ဘောမှာကုသိုလ်အဖို့တန်ဆုံးကိုကုသိုလ်စုကောင်းမှုတကူအစဉ်တို့ကောင်းကျိုးရပါစေကုသိုလ်တွေတိုးပါစေ ကိုယ်တော်ရဲ့ကောင်းကျိုးတွေအဆက်ဆက်ပြည့်စုံပါစေ။ကံကောင်းတဲ့ကံကောင်းတဲ့သူ့အတူကောင်းလို့ရတာမှမဟုတ်တာဘူး။စိတ်ကောင်းစိတ်နှာကောင်းတဲ့ကုသိုလ်ကောင်းတွေကိုပြုမှကံကကောင်းရမှာ။ကိုယ်တော်အစုကောင်းမှုတကူအစဉ်တို့ကောင်းကျိုးရပါစေ။အဆုကင်းကွာနိုင်နေကကောင်းတာရရွေ့ပိုင်ပါစေ။မေတ္တာဖို့အားလုံးကိုသူရပေါင်းနှခွန်းနဲ့ပြည့်တယ်လေ။ အစိုးရကိညာပါစေအကောင်းနေပြည်ဆောင်ကြပါစေနခက်နှစ်ခုလည်းပါပဲတတ္တဝါရရဲ့အဆိုးဆိုတာတွေ့ရပေါင်းရဲ့နှစ်ခုပါဒုက္ခရဲ့ကိလေသာရဲ့ကိလေသာကတော့အဆိုးအလုံးကိုကျုပ်ကန်ထားတဲ့အရင်ကံပေါ့ဗျာဒုက္ခကကိလေသာလက်ထဲမှာပါဒီဒုက္ခနဲ့ကိလေသာမပေါင်းရအောင်လဲဆိုဗျာကအဘုမာရီနာသံပါရီတာလို့နိစ္စနေကလေးကိုလည်းပေးထားတယ်ဗျာမင်းတို့ရဲ့ သုံးမှာဘူးလို့ခေါ်ဆိုရတယ်ဖွာပြတုံးရောက်ကုသိုလ်ကံဆိုတဲ့တစ်စိမ့်ကိလေသာတွေရန်သူဒီသုံးမှာဘူးဖွာပြတုံးရောက်မှာဒုက္ခနဲ့ကိလေသာငရောက်ကိုသိမတွေ့စေနေကွာသိမတွေ့စေနေဒုက္ခဟာကိလေသာနဲ့တွဲရင်အယံစွာတယ်မြည်ပေါ့ပေါ့ကြာရအောင်စွာတာချုံချမွေးရအောင်စွာတာမျက်နှာပြတ်တာတကယ်တော့ဒုက္ခကြောင့်မဟုတ်ဘူးကိလေသာကြောင့်မျက်နှာပြတ်ကြရတာ ဒုက္ခကိလေသာနဲ့တွဲရင်သိစွာတယ်အပမာဒနဲ့တတိဝရိယနဲ့ကိလေသာကံခွာထင်းချုပ်ဖဲရှားဒုက္ခနဲ့ကိလေသာခွဲပလိုက်မယ်ဆိုဒုက္ခကတိတ်တဘောကောင်းတာတိတ်တဘောကောင်းတာညာအောင်မှာဒုထောက်တပည့်ခံပေးတယ်ကျွန်တော်ရှုပါခင်ဗျာကျွန်တော်ရှုပါခင်ဗျာအနိစ္စတဘောသိပ္ပံနိစ္စပြပေးပါတယ်ခင်ဗျာဒုက္ခတဘောသိပ္ပံနိစ္စပြပေးပါတယ်ခင်ဗျာအနတ္တတဘောသိပ္ပံနိစ္စလက်တွေ့ပြပေးပါတယ်ခင်ဗျ
ကျောင်းကြီးကောင်းတဲ့အရာပဲကွင်းလေ အကောင်းတွေလည်းပြည့်စုံရပါစေ။ဒုက္ခလွတ်ပြီးတော့ကိလေသာအပူတွေညှိပြီးတော့ညီအချမ်းသာမို့ရကြပါစေလို့မေတ္တာတည်းတော့ကထည့်ပြီးတော့ပို့တာပါဗျာ။ဒါလေးလည်းလိုက်ဆိုကြမယ်။တဏှာကျင်နာ။တဏှာကျင်နာ။လွန်ကဲစွာ။လွန်ကဲစွာ။မေတ္တာခံရဖြိတာပင်။မေတ္တာခံရဖြိတာပင်။အံဩဇယ။ အကြောင်းမှာကောင်းစွာပြည့်စုံပင်ဤသို့ပြောကြမန်စကားကြောင့်အမြတ်သတ္တဝါဘေးရန်ကွာချမ်းသာကြပါစေကုသိုလ်အစုကောင်းမှုတစ်ခုအစဉ်တို့ကောင်းကြရပါစေ အသောကင်းကွာနိုင်နေကောင်းတရားရဲ့ပိုင်ပါစေတဏှာကျင်နာလွန်ကဲစွာမေတ္တာခံရဖြိတာပင်အာဩဇယအကြောင်းမှာကောင်းစွာပြည့်စုံပင် ဤသို့ပြောကြမန်စကားကြောင့်အမြတ်တတဝါဘေးရန်ကွာချမ်းသာကြပါစေကုသိုလ်အစုကောင်းမှုတစ်ခုအစဉ်တို့ကောင်းကြရပါစေအသောကင်းကွာနိုင်နေကော
kaun da ya ye pai ma ye. Taka a chu cha le tu ya paun le ko. Ati thu chuan yang ke luan hu apu wo san da wo kwan nu nyan tat pe be. Ati thu chuan yang ke luan hu. တရားအကုန်လုံးကိုအကုန်ပါတခုမှမကြောင်တီတော်မူတဲ့သဗ္ဗညုတ္တရှင်ဉာဏ်တော်ကြီးကိုရထားတာဖြစ်တယ်ကြောင့်ဉာဏ်ကလည်းအကြီးကျယ်ဆုံးပါအတိထူးချွန်ဆုံးအတိထူးချွန်ဉာဏ်ကဲလွန်ဖို့အပူကိုစွန့်ကိလေသာအပူတွေဝါဒနာနှင့်လွယ်ကောင်းလုံးပယ်တော်မူပြီတကောကွန်တကြောင့်လည်းတခုအရှင်ဟောကကြီးကျယ်တဲ့ကြီးတော်တာပေါ့နုညာသဗ္ဗေဘေ ပင်ဝကလှရတဲ့အချိန်မှာကိလေသာဘုရားကင်းဒါကတမျိုးမေတ္တာကရုဏာအေးရလမ်းချုံပြန့်ထားတာကတမျိုးမလို့ဖူးလို့မဝနာလောက်အမတန်တပ်ပဲပါတယ်ဒါအမှန်စကားပဲအဲ့ဒီတစ္ဆာလေးရင်ခံပြီးတော့မေတ္တာလမ်းချုံပေးရုံပေါ့ဗျာသတိထူးချွန်ဉဏ်ကဲလွန်ဖို့အပူကိုစွန့်တခေါကွန်နုညာတပ်ပဲပဲ အကျိုးလေးပါဆွမ်းရည်များထူးခြားပြည့်စုံပဲဤတို့ပြောကြမှာစကားကြောင်းအများသတ္တဝါဘေးရန်ကွာချမ်းသာကြပါစေလို့မေတ္တာနဲ့လွှတ်ချောင်းပေးအောင်ပါတယ်။တရားကျိုးစွမ်းရည်လေးချင်းပြည့်စုံတယ်ဆိုတော့အမှန်ပဲဒါအရှိရတကယ်အမှန်ပဲအဲ့ဒါကိုစကားနဲ့အမှန်ပြောပြီးတော့တကယ်ကိုမေတ္တာနဲ့လဲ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 ဆွမ်းချောင်းပေးအောင်ပေါ့ဒါဗုဒ္ဓကိုလက်တွေ့ပူဇော်နေတာပဲလေ။ တလေးလေးလိုက်ဆိုကြမယ်အတိထူးချွန်ဉာဏ်ကဲလွန်ဟုအပူကိုစွန့်တခေါကွန်နုညာတပ်ပေပေအကျိုးလေးပါဆန်းရည်များထူးခြားပြည့်စုံပေဤတို့ပြောကြမှန်စကားကြောင့် အမြတ်တတဝံဘေးရန်ကွာစံတကြပါစေအတိထူးချွန်ဉာဏ်ကဲလွန်ဟုအပူကိုစွန့်တခေါကွန်နုညံတပ်ပေပေအကျိုးလေးပါဆန်းရည်များထူးခြားပြည့်စုံပေ ဤတို့ပြောကြမှန်စကားကြောင့်အမြတ်တတဝါဘေးရန်ကွာချမ်းသာကြပါစေကုသိုလ်အစုကောင်းမှုတကောအစဉ်တို့ကောင်းကျိုးရပါစေအစိုးကင်းကွာနိုင်နေကွာ ကောင်းတာရရဲ့ပိုင်ပါစေတခါတတ္တရကတတ္တဝါကောင်းကျိုးကိုဆောင်ရွက်တဲ့နေရာမှာဘယ်တိုးနေမှာမတူအထူးကျန်အပြောင်းအလဲဆောင်ရွက်ပေးနိုင်ခြင်းဟုတ်တယ်မြတ်စွာဘုရားမှာမှန်ပြီးလုပ်တဲ့အလုပ်ပါမှမရှိဘူးအမှန်တည်ပြီးမှလုပ်တဲ့အလုပ်တွေဆိုတော့တစ်ချက်ဆောင်ရွက်တစ်ချက်တည်တည်ရော်ရော်ပြီးသွားတာဟုတ်ရ လဲလဲမဖက်ကောင်းမမက်ပါတန်ရှင်စွာမေတ္တာဖြင့်သာဟောညွန်ပေတရားဟောတော့လဲလဲမတောင်းတာခုံလဲမမက်လဲလဲမဖက်ကောင်းမမက်ပါတန်ရှင်စွာမေတ္တာဖြင့်သာဟောညွန်ပေတရားဟောတော့လဲမတတ်စီစေဝင်ဟောတာအမတန်တန်ရှင်းတယ်နားလဲရတယ်နဲ့နားရတယ်မလဲအေးချမ်းပြီးတော့ အဖူလီကိုငြိမ်းပြီးတော့ချမ်းသာရကြတယ်ရကြရသွားကြတယ်မြဲပါပဲဗျအဲ့ဒါကပယောဂလို့ခေါ်တယ်ဗျအထုတ်မှုပေါ့ဒေဝတ္တမာယာဟုလားမေတ္တာအတူထားနိုင်ပေစံကျင်ပေအမျက်လောက်တဲ့ဒေဝတ္တနဲ့တွေ့ရင်သားရင်ပြတဲ့ယာဟုလားနှစ်ဦးတို့အပေါ်မှာမေတ္တာကိုအတူတူပဲထားတယ်ဘသူ့အပေါ်မှာမပေါ်ရဘူးဘသူ့အပေါ်မှာမမယောရဘူးတဲ့ ဒါဆိုရင်ဒီပြန်သတ္တဝါတွေပုံမှာလဲအတူတူပဲပေါ့ဗျာဒေဝတ္တမာယာဟုလားမေတ္တာအတူထားနိုင်ပေသုံးမတဲ့ညာပုဂ္ဂိုလ်များဤရင်ပွားချိန်တန်အတိညာမမှန်ကြည့်ရှုပဲသုံးမတဲ့သတ္တဝါတွေနေရညာနဲ့ဖြန့်ကြည့်တယ်ဗျ
นี่ได้มาเบี้ยเพียงจีโร่เนี่ยเนี่ยมาพอลายเดียวเทพพอลาพอลาเดียวเทพชีชีวิจิตรเราไปจ้าไปดูเทียบพอไปบาลีอ่ะจู่สองไปบาลีอ่ะนี่เนี่ยมันนะเทียบเดียวพอไปบาลีอ่ะสมัยเดียบก็มีเยี่ยมปวดเช่นเดียดินเนี่ยมันจีชูไปจีชูก็พิวสันสังโมยคู่ใจเขยไป พุทธศาสนาที่เกิดนี้ที่ด้วยนี่ก็ได้ด้วยนี่ยาละเนี่ยพุทธะเย่อาจจะสั่งเองบูชาพ่อเปียพุทธะจะตัดจะมาคาเวพุทธะไม่ใช่เดินเราตรงที่ธรรมะที่กูจะติดที่นี่ที่เดียวที่ธรรมะที่กูจะลูกาจีชีวิตอยู่เนี่ยที่เดียวสระเนี่ยพุทธะว่าพอเพียงแค่รู้แล้วยังไปแค่รู้จะสั่งไปแค่รู้บ่จีจูโก้พิวสันสังโมยคู่ใจเขยไปอีดูพิวจะมันจะกระจาย ธรรมะดัตวะเบียงกว่าฉันตาจาวาจีเอลอเมตตาสระเมตตาปอลายเมตตาดีดานาโกเลนเนสีเดตีลาโกไขมาสีเดตามาริโกพ่นพิโอสีเดวิปัตนาญญโกพ่นลินสีเดเมตตาสิมยามยาพิจารณาสิเทมาอโลเนจิตเดเคเรียมาชีดเราเนตัวเราเป็นยาไซชูไซชูยะตัวยินชูชูสายินชูชูเชยันพิโอยันเนเวชูชู ยงอโลโลยันเนเวชูชูนับเป็นส่วนนิมกองยันเนเวชูชูชูดูว่าเตะก้องเราเปล่าชิงกันเนี่ยใส่กันเนี่ยชิงกันเนี่ยใส่กันเนี่ยวิปัสนาชิโรดะเตะก้องเนี่ยก็สิมาเมตตาตาพิลาลวรมาพิเนเนี่ยกุตุไม่ชิโรบุเลยกุตุอาลุยานเนี่ยด้วยไม่บ่นไม่บ่นอย่างช่างก้องบุรีกุตันนามาเมียจีจีจีดูว่ามาเตะจ้าเลยไม่บ่นที่เชื่อผู้เดียดเทียบบ้าเปล่า ตาลีเล่ไล่โซจามะลาเล่มะเพะโกมะเมปะตันเชนซวาเมตตาเพียงตาหอยงเบนเดียวเดมะยาหุลาเมตตาอตุธาในเบนสุมาทัญญาปกโกมยาอิ เยี่ยมปวดเชิงจันอดีญญ์มามันจีสิวเป็นเจ้าจูโกพิวสันสังโมยาคู่ใจเขยเป็นอิโตพิวจ้ามันสบายเจ้าอเมียตัดดัวเพียงกว่าฉันตาจาวาจิน แล้วเล่มเพ่เขามาเมตตาตั้งเชิงสวามิตรเพียงตาหอยงเบนเทวดามายาหูลาเมตตาอตุธาในเบนสมาทัญญาปกโกมยาอิเยี่ยมปวดเชิงจันอดีญญ์ มามันจีชูเป็นเจ้าจูโกพิวสันสังโมยคู่ใจเขยเป็นอิโตพิวจ้ามันสบายเจ้าอเมียตัดดัวเปียงกว่าฉันตาจาวาจินกุตุอสุกามุตโก อาศัยตัวกังโยยาบาจินอาศุกิงกว่าในนิงกว่ากังดายาเยไปมาจินกุตุลูกตาเกษยลูกตาเดียกูหากูกุตุลูกตาตัวกูอาศุรีเกินลบุเกตินดากูอาจจะกังเนียบุเสยูดา อันนี้อาจจะไม่ได้พูดอะไรอันนี้ก็เกษตรอสูรีกินบุเกตินะก็เนี่ยบุเสยูเบียร์อันนี้อาจจะสั่งสอนนั่นแหละสอนอาชีพพวกผมไม่ได้ในที่เรื่องสังเวียนเบียร์ได้ไหมจ๊ะเนี่ยพวกเราจะจะก้องเนี่ยเนี่ยเรามาไม่ถ้าโอ้เนี่ยอาจจะมาสังเวียนเพ่ก็มันเองไงล่ะไม่ได้เลยจะพอพอเพียบพอแล้วอันนี้ไม่ได้แล้วเนี่ยสังเวียนเบียร์ยังบ่ยา ในวันที่แล้วอุดเดียร์ยังบ่ยาแต่ยังกระจับปุ่นยาจันทร์อยู่อภิโดกมุชิดีเพื่อ
Kata bonya dan aman pioja meta paye. Saya puja kaum musa miao go. Kata bonya dan tu abi dah kaum muside iya ceko. Kata bonya dan Buddha Yesus sanye tu yang cici waya. Kaum dua puatu luto go go. Pandita paya asasi wanda binyasi tu lekang lo di. Padang di medan nalung ala zombie pion pion cita. Kamsa madve chimano mujali kong tari. Sayyidho le aman pyo jamita bwa paya puzo mi sore. Ni dain ko letwe lolo ya me bwa atong sya te ya. Chana jaya re damadavana mingalani kamo swamya te ya reja. เตยอภุกะติลวัญญ์จะเวกองโยชันตาเนี่ยจีบะตั่วเตภิสงยะติเลยชันเจมามาชันจันตาตาอกุสิยะบวะอเนกโกบันอาอเสญะโกอสูเตเถงารุกะตะเลอุสิยะเมเฮโลตติวริยะเนสิกโกมောင်းเต็นภิรเตยะติยะโกตะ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 หลอกจัมโพทะเมเซนตุบวะหลองจูซะภิจินสุสังอัตโตนันเลจะเลยอภุโพละเดลุโลกะจิเทมา เตยสวนอภิญตะบวะลงติญญะยัญเจเอจันสวนนันญะภิเสยคะตินลวญญะยานิพพานฉันตะโวลวยกุตะอัจจิญเลญันตะอติญญะภิอรหัตตะโพบองญะมะปุฤยะลวยไนญะบาสิคงตะรี